ຂ້ອຍຄືລຳໄສ້ເດີ້ ບ້ານຫຼັງໃຫຍ່ໃນຮ່າງກາຍ, ບໍ່ໄດ້ມີແຄ່ອາຫານ, ແຕ່ມີຊີວິດອີກຫຼາຍຢ່າງຢູ່ກັບຂ້ອຍ. ຂ້ອຍບໍ່ໄດ້ແຄ່ຍ່ອຍເດີ້, ຂ້ອຍດູດຂອງດີໃຫ້ຮ່າງກາຍ. ຂອງທີ່ເຈົ້າກິນເຂົ້າໄປ, ມັນຊິເປັນພະລັງ ຫຼື ເປັນພິດ, ກະຢູ່ທີ່ນີ້ລະ. ບ້ານຂ້ອຍມີໝູ່ດີຢູ່ຫຼາຍ, ເຂົາຊ່ວຍຍ່ອຍ, ຊ່ວຍປ້ອງກັນໂລກ. ຖ້າເຈົ້າດູແລຂ້ອຍດີ, ໝູ່ດີນີ້ກະຊິແຂງແຮງນຳກັນ. ແຕ່ມື້ນີ້ຂອງຫວານຂອງມັນແປຮູບຫຼາຍເກີນ, ໝູ່ດີເລີ່ມຖອຍ, ໝູ່ຮ້າຍເລີ່ມຄອງ. ບ້ານຂ້ອຍເດີ້. ທ້ອງຜູກກະບໍ່ດີ, ທ້ອງເສຍກະບໍ່ແມ່ນເລື່ອງເລັກ, ມັນຄືສຽງຈາກລຳໄສ້ວ່າຂ້ອຍບໍ່ສະບາຍແລ້ວເດີ້. ພູມຄຸ້ມກັນຫຼາຍສ່ວນຢູ່ທີ່ຂ້ອຍນີ້ລະ. ຖ້າລຳໄສ້ແຂງແຮງ, ຮ່າງກາຍເຈົ້າກະສູ້ໂລກໄດ້ດີຂຶ້ນ. ປ່ວຍງ່າຍ, ຜື່ນຂຶ້ນ, ເມື່ອຍບ່ອຍ, ບໍ່ແມ່ນເລື່ອງບັງເອີນ. ລຳໄສ້ເຈົ້າກຳລັງຟ້ອງວ່າພູມຄຸ້ມກັນມັນອ່ອນລົງແລ້ວ. ກິນໃຫ້ດີ, ຂັບຖ່າຍໃຫ້ເປັນເວລາ, ລຳໄສ້ກະຊິແຂງແຮງ. ຖ້າບ້ານຂ້ອຍຢູ່ດີ, ພູມຄຸ້ມກັນເຈົ້າກະຊິຢູ່ດີເດີ້.